ສະຫວັດດີຄັບ ວັນນີ້ມານຳສະເໜີຄຳພູດພາສາໃຕ້ທີ່ພີ່ນ້ອງ ແລະ ກໍນ້ອງຊາຍພູດກັນໃນຄອບຄົວນະຄັບຜົມ. ພູດແບບສົນທະນາກັນ ຫຍອກລໍ້ ແລະ ກໍພູດຄຸຍກັນແບບວ່າໃຊ້ໃນສຳນວນໃຕ້ຂອງຄົນໃຕ້ໃນພື້ນທີ່ ຫຼື ພື້ນເພນະຄັບຜົມ. ສະເໜີຄຳວ່າ ດີກວ່າພີ່ນ້ອງແຫຼະ ດີກວ່າພີ່ນ້ອງແຫຼະ ກໍໝາຍຄວາມວ່າ ເປັນຄຳພູດ ຫຼື ສຳນວນທີ່ເຂົາພູດກັນແບບລົວໆ ໃນເອກະລັກຂອງຄົນໃຕ້ ທີ່ພູດຄຸຍກັນໃນຄອບຄົວ ກັນແບບວ່າສື່ສານດ້ວຍຄວາມຈິງໃຈ ແລະ ກໍນຳສະເໜີເພື່ອໃຫ້ຄົນໃນຄອບຄົວໄດ້ເຂົ້າໃຈ ດີກວ່າພີ່ນ້ອງແຫຼະ.